ܒܣܝܡܐ ܩܐ ܕܐܗܐ ܙܡܪܬܐ ܛܝܡܢܬܐ، ܘܐܢܐ ܚܬܝܬܐ ܝܘܢ ܩܕ ܒܢܝ̈ ܐܘܡܬܢ ܒܬ ܫܩܠܝ ܛܥܡܐ ܡܢܗ. ܐܝ ܝܠܗ ܠܫܢܢ، ܐܝ ܝܠܗ ܝܪܬܘܬܢ، ܘܡܢܚܐ ܐܠܒܪܬ ܪܘܝܠ ܫܒܝܩ ܠܢ ܡܢ ܩܕܡ ܟܡܐ ܫܢ̈ܐ، ܘܪܒܐ ܒܣܝܡܬܐ ܝܠܗ ܐܢܫ̈ܐ ܒܫܒܩܐ ܝܢܐ ܩܕ ܐܢܝ ܙܡܝܪ̈ܝܬܐ ܗܘܝ ܗܡܫܐ ܚܝ̈ܐ. ܐܗܐ ܝܠܗ ܚܕܐ ܬܚܘܝܬܐ ܕܪܘܚܐ ܕܡܢܚܐ ܐܠܒܪܬ ܪܘܝܠ ܡܢܢ ܝܠܗ ܐܕܝܘܡ ܝܘܡܐ. ܐܕܝܐ، ܡܢ ܩܕܡ ܕܐܙܠܚ ܒܬܪ ܙܡܝܪ̈ܝܬܐ ܐܚܪ̈ܢܐ، ܐܚܘܢܝ ܚܒܝܒܐ، ܡܨܬ ܐܡܪܬ ܠܢ ܚܕ ܡܢܕܝ ܒܘܬ ܫܘܠܢܘܟܘܢ، ܡܘܕܝ ܦܠܚܘܬܘܢ ܠܐܟܐ، ܡܘܕܝ ܥܒܕܘܬܘܢ، ܐܡܝܪܘܟܘܢ ܩܕ ܩܪܝܘܬܘܢ ܓܘ ܣܘܪܝܐ، ܦܪܝܩܘܬܘܢ ܗܘܐ ܡܕܪܫܬܐ ܬܪܝܢܝܬܐ ܝܢ high school. ܘܡܢ ܗܕܟ ܐܬܐ ܠܘܟܘܢ ܠܐܟܐ ܘܬܘܡܡ ܠܘܟܘܢ ܓܘ ܒܝܬ ܨܘܒܐ. ܚܕ ܫܢܬܐ ܡܩܪܝ ܠܝ ܓܘ ܣܘܪܝܐ. ܡܢ ܒܬܪ ܚܕ ܫܢܬܐ ܡܩܪܝܬܐ ܓܘ ܣܘܪܝܐ، ܐܬܐ ܠܘܟܘܢ ܠܐܟܐ ܓܘ ܫܝܟܓܘ، ܬܘܡܡ ܠܘܟܘܢ ܒܝܬ ܨܘܒܐ. ܠܐ ܝܘܚ ܬܘܡܡ ܠܗ، ܐܝܢܐ ܬܪܝ ܫܢ̈ܐ ܙܝܠܚ college، YMCA ܓܘ ܫܝܟܓܘ. ܡܢ ܬܡܐ ܐܚܢܢ ܢܦܠ ܗܘܐ ܠܢ ܒܬܪ ܦܘܠܚܢ̈ܐ ܘܬܦܩ ܗܘܐ ܠܗ ܐܘܐ ܒܗܪܐ ܒܝܢܝ ܓܘܪ ܗܘܐ ܠܢ، ܐܚܢܢ ܢܦܠ ܗܘܐ ܠܢ ܟܠܦܬ ܘܝܠ̈ܐ. ܐܠܗܐ ܡܚܕܐ ܠܘܟܘܢ ܗܡܫܐ. ܦܠܚ ܠܝ ܓܘ ܫܝܟܓܘ، ܦܠܚ ܠܢ ܓܘ ܫܝܟܓܘ، ܕܘܣܘܬܐ ܡܫܘܪܐ ܓܘ ܚܕ factory، ܚܪܬܐ ܗܘܐ ܠܢ ܓܘ parking، ܒܬܪ ܗܕܟ ܙܒܢܝ ܚܕ مطعم ܓܘ Elk Grove Village، ܐܢܐ ܘܚܕ ܡܢܚܐ ܕܫܪܝܟܝ. ܡܢ ܬܡܐ ܦܬܚ ܠܢ ܚܕ grocery store ܠClark Street ܓܘ ܡܕܝܢܬܐ ܕܫܝܟܓܘ. ܒܬܪ ܕܐܝ ܕܘܣܘܬܐ ܐܢܐ ܐܦܢ ܦܠܚܢ ܗܘܐ ܐܦ ܓܘ، ܐܢܐ ܟܠ ܥܕܢܐ ܥܒܕܢ ܗܘܐ invest ܓܘ real estate، ܝܥܢܝ ܙܒܢܢ ܗܘܐ ܒܬ̈ܐ ܙܒܢܬܐ ܘܡܙܒܢܬܐ ܙܒܢܬܐ ܕܒܬ̈ܐ. ܙܒܢܢ ܗܘܐ ܘܙܒܢ ܚܡܢ ܗܘܐ ܠܗ ܘܙܒܢ ܗܘܐ ܠܗ. ܒܚܪܬܐ ܐܝܡܢ ܦܪܩ ܠܝ ܡܢ ܐܦ grocery store، ܢܦܠ ܠܝ ܐܚܪܢܐ ܒܬܪ ܡܫܡܐ real estate، ܝܥܢܝ ܙܒܢܬܐ ܕܒܬ̈ܐ، ܝܥܢܝ ܐܝܬ ܗܘܐ ܠܝ ܚܕ ܒܝܬܐ 30 unit ܝܗܘܐ ܓܘ ܡܕܝܢܬܐ ܕܫܝܟܓܘ، ܠܓܕܐ ܕMontrose ܡܢ Sawyer. ܘܚܕ ܒܝܬܐ ܐܚܪܢܐ، ܚܕ ܒܢܝܢܐ ܐܚܪܢܐ ܙܒܢ ܗܘܐ ܠܝ ܓܘ Troy، Albany، Albany، ܗܐ، ܠMontrose. ܘܐܝܬ ܗܘܐ ܠܢ ܚܕ ܒܝܬܐ ܩܕܡ ܡܢ ܕܐܢܝ ܐܫܬܐ ܛܒܩܝ̈ܐ، ܦܝ ܚܕ ܒܢܝܢܐ ܠܟܪܣܛܝܢܐ. ܘܚܕ ܒܝܬܐ ܐܚܪܢܐ ܣܘܪܐ ܡܫܟܝܠܐ ܡܪܝܐ، ܝܥܢܝ ܒܬ ܐܝܬ ܗܘܐ ܠܝ ܬܫܟܢ ܘܐܝ ܥܕܢܐ ܝܢ ܗܘܐ ܫܪܝܟܐ ܥܡ ܐܚܘܢܘ̈ܬܝ، ܒܬܪ ܕܐܝܟܐ ܐܚܪܢܐ ܟܠ ܚܕ ܡܛܐ ܠܗ ܠܚܩܘܬܐ ܕܝܗ، ܐܢܐ ܡܘܕ ܠܝ، ܙܘܒܢܝ ܠܝ ܐܢܝ ܒܢܝܢ̈ܐ ܓܘ ܫܝܟܓܘ. ܘܙܒܢܝ ܚܕ shopping center ܓܘ ܐܪܝܙܘܢܐ، ܓܘ ܡܕܝܢܬܐ ܕMesa، ܘܚܕ ܐܚܪܬܐ ܓܘ ܡܕܝܢܬܐ ܕPhoenix، ܐܦ ܐܝ ܚܕ shopping center ܐܚܪܬܐ. ܫܟܝܠܐ ܡܪܝܐ ܐܚܪܢܐ ܦܘܠܚܢܢ ܐܘܐ ܝܠܗ. ܡܘ ܡܨܬ ܐܡܪܚ ܐܚܪܢܐ shopping center ܒܠܫܢܐ ܐܬܘܪܝܐ؟ ܕܘܟܢ̈ܐ. ܩܢܛܪܘܢ ܕܘܟܢ̈ܐ. ܩܢܛܪܘܢ ܕܘܟܢ̈ܐ، ܗܘ ܪܒܐ ܒܣܝܡܐ. ܓܘܪܐ ܝܢܐ ܐܢܝ ܩܢܛܪܘܢ ܕܘܟܢ̈ܐ؟ ܫܟܝܠܐ ܡܪܝܐ، ܝܐ ܨܦܝܝ ܝܠܗ. ܚܕ ܡܢܗ ܝܠܗ 10,000 square foot، ܝܠܗ ܫܡܐ Family Dollar، ܝܥܢܝ ܐܝܟ grocery store ܝܠܗ. ܕܘܟܢܐ ܕܡܐܟܘܠܬܐ؟ ܠܐ، ܠܐ ܝܠܗ ܕܘܟܢܐ، ܐܝܟ grocery، ܡܙܒܢܝ ܟܠ ܡܢܕܝ ܕܝܠܗ ما عدا ܒܣܪ ܘܡܢܕܝ، ܝܥܢܝ ܓܓܪ̈ܐ، ܢܦܟܝܢ̈ܐ، ܓܘܠ̈ܐ، whatever، ܟܠ ܚܕ ܡܢܕܝ. ܘܚܕ ܡܢܗ ܝܠܗ ܕܝܗ ܬܠܝܦܘܢܬܐ. ܘܚܕ ܡܢܗ ܝܠܗ ܕܘܟܬܐ ܕܡܙܒܢܝ ܓܓܪ̈ܐ ܘcigars ܘܐܢܝ ܡܢܕܝܢ̈ܐ ܗܢܐ. ܐܚܪܬܐ ܝܠܗ ܕܘܟܬܐ ܕNextCare ܩܪܝ ܠܗ، ܕܘܟܬܐ ܕ، ܡܐ ܐܟܣܠܢ ܓܘ ܐܬܪܝ ܩܠܐ عيادة، ܝܥܢܝ ܗܢܐ ܕܘܟܬܘܪ̈ܐ. ܒܝܬ ܐܣܝܘܬܐ. ܒܝܬ ܐܣܝܘܬܐ، ܝܐ. ܐܡܪܚ clinic. ܘܚܕ ܡܢܗ ܝܠܗ restaurant، ܡܐܟܘܠܝܬ̈ܐ ܕܡܕܢܚܝ̈ܐ، ܕܚܬܐ ܕܪܢܕܐ ܝܠܗ ܦܬܝܚܬܗ. ܘܐܚܪܬܐ ܝܠܗ chiropractic، ܠܐ chiropractic، ܦܚܠܬ ܠܝ، ܝܠܗ physical therapist. ܐܝܢܐ ܚܕ ܐܢܫܐ ܕܗܘܝ ܠܗ ܒܬܪ ܦܪܩܝ ܡܢ ܕܘܟܬܘܪܘܬܐ، ܡܢ ܗܢܐ، ܟܐ ܐܙܠܝ ܩܕ ܥܒܕܝ، ܐܢܝ ܗܘܝ special ܩܕ ܡܓܘܓܝ ܠܗ، ܩܕ ܥܒܕܝ ܠܗ massage، ܡܢܕܝܢ̈ܐ ܩܕ ܐܢ ܐܝܬ ܕܘܟܢ̈ܐ ܓܘ ܦܓܪܗ، ܡܢܕܝܢ̈ܐ ܗܕܡ̈ܐ ܕܠܐ ܦܠܚܝ، ܡܓܪܒܝ ܡܗܝܪܝ ܠܗ ܩܕ ܡܦܠܚܝ ܠܗ ܘܡܚܙܝ ܠܗ ܕܐܟܝ ܓܘܓ. ܝܥܢܝ ܐܢܝ ܬܪܝ ܩܢܛܪܘܢ̈ܐ، ܟܠ ܚܕ ܦܪܝܫܐ. ܐܢܝ ܬܪܝ ܩܢܛܪܘܢ̈ܐ ܕܕܘܟܢ̈ܐ، ܐܢܝ ܒܣ ܝܗܒܐ ܕܘܟܬܐ ܒܐܓܪܐ. Yes. Rent out. ܝܥܢܝ ܠܝܬ ܠܘܟ ܡܢܕܝ ܕܡܪܚ. ܐܢܐ ܠܐ، ܠܝܬ ܠܝ ܓܢܝ، ܐܢܐ ܒܐܓܪܐ ܦܘܩܕ ܠܘܟܘܢ. ܘܡܬܓܒܪܘܬܘܢ ܒܓܢܘܟܘܢ، ܝܥܢܝ ܐܝܬ ܠܘܟܘܢ ܚܕ No، ܐܝܬ ܠܝ ܚܕ manager ܝܠܗ، ܗܘ ܡܪܚܛ ܠܗ ܟܠܗ ܫܘܠܢ̈ܐ. ܟܠ ܣܢܝܩܘܬܐ ܬܘܝܢ ܚܕ ܡܢܕܝ ܕܗܘ ܓܘܪܐ ܟܐ ܒܩܪ ܡܢܝ، ܚܕܬܐ ܡܢܕܝܢ̈ܐ ܕܝܢܐ ܝܘܡܐܝܬ. ܝܘܡܐܝܬ، ܝܥܢܝ ܩܛܪܐ ܝܘܡܐܝܬ ܨܘܪܐ، ܨܘܪܐ. ܐܝܢܐ ܗܘ ܚܕ ܚܕ ܩܐ ܛܘܦܣܐ ܚܝܢܐ، ܚܕ business ܐܢܫܐ ܕܐܬܐ ܚܕܬܐ، ܝܢ ܚܕ ܡܝܬܘܐ ܓܘܪܐ، ܡܚܒܪ ܩܐ ܕܝܗ، ܐܡܪ ܗܕܟܐ ܕܚܝܠܗ، ܒܫܩܠ أكيد ܗܢܐ ܕܝܗ ܝܥܢܝ، ܘܠܐ ܗܘ ܟܠ ܚܕ ܡܢܕܝ ܡܓܘܓܠܗ. ܐܚܪܢܐ ܫܟܝܪܐ ܠܡܪܝܐ، ܚܝܘܬܢ ܝܠܗ. ܪܒܐ ܛܥܢܢܐ ܕܡܢܬܐ ܝܘܢ ܠܐܗܐ ܡܕܥܢܘܬܐ ܩܕܡܬܐ ܒܘܬ ܫܘܠܘܟܘܢ. ܗܕܝܐ ܒܚܫܒܢ ܡܛܝܠܗ ܥܕܢܐ ܩܐ ܚܕܐ ܙܡܪܬܐ ܐܚܪܬܐ ܩܕ ܦܝܫܐ ܬܘܬܢ ܒܘܫ ܒܣܡܬܐ، ܡܘܕܝ ܐܡܪܐ؟ ܒܣ ܗܠܒܬ ܚܬܐ ܪܢܕܐ ܡܗܝܪܐ ܠܗ ܒܙܡܪܐ ܠܗ. ܪܢܕܐ ܙܡܪܬܐ ܝܠܗ ܪܢܕܐ ܘܠܐ؟ ܙܡܪܐ. ܠܐ. ܚܙܚ ܡܘܕܝ ܙܡܪܬܐ ܝܠܗ. ܒܥܝܢ ܚܕ ܒܬ ܬܚܕ. Anyway. ܒܙܡܪܚ ܙܡܪܬܐ ܕܐܒܐ، ܡܐ ܒܙܡܪܚ؟ ܗܐ؟ ܗܠܒܬ. بعدين ܬܐܡܪ ܩܡ ܫܒܩ. ܪܢܕܐ ܡܕܟܘܪܝ ܝܠܗ ܩܕ، ܗܠܐ ܝܐ ܪܢܕܐ. ܬܒܠܐ؟ ܠܐ، ܐܡܪܝ ܠܝ، ܒܣ ܒܥܝܢ ܐܢܐ ܬܟܠܐ ܦܢܝ ܬܬܢܐ ܡܚܢܘ. ܐܝܐ ܚܕ ܕܟܪܐ ܝܠܗ ܡܢ ܡܢܚܐ ܙܡܪܐ ܐܠܒܪܬ ܪܘܠ ܬܡܪܣ. ܟܠ ܥܕܢܐ ܗܝ ܟܣܠܢܝ ܒܙܡܪ̈ܐ ܘܒܡܫܬܘܝܬ̈ܐ ܚܡܠܚ ܪܒܐ، ܐܝܓܗ ܕܕܥܪ ܠܥܝܪܩ، ܐܡܝܪܗ ܩܐ ܕܝܗ ܝܐ ܒܫܒܩܢܗ ܟܣܠܘܟ ܩܐ ܕܟܪܐ. ܘܢܚܠܗ ܘܐܠܗܐ ܡܢܚܠܗ ܗܠܐ ܐܝܐ ܟܣܠܢ ܝܠܗ. ܝܥܢܝ ܡܨܚ ܕܐܡܪܚ ܐܝ ܝܠܗ ܚܕ ܓܙܐ ܬܫܥܝܬܢܝܐ ܓܘ ܡܘܣܝܩܝ ܕܐܬܘܪ̈ܝܐ، ܩܕ ܚܕ ܡܢ ܙܡܪ̈ܐ ܒܘܫ ܥܬܝܩ̈ܐ ܕܐܬܘܪ̈ܝܐ، ܡܢ ܥܬܝܩ̈ܐ ܕܐܬܘܪ̈ܝܐ، ܡܘܦܠܚܐ ܝܠܗ ܠܐܗܐ ܛܢܒܘܪܐ، ܡܘ ܐܡܪܝ ܠܗ ܒܠܫܢܐ ܥܪܒܝܐ؟ ܛܢܒܘܪܐ، ܠܐ، ܡܐ ܦܝܫ ܛܢܒܘܪܐ. ܡܘ ܕܐܡܪܝ ܠܗ ܒܠܫܢܐ ܐܬܘܪܝܐ؟ ܘܫܒܝܩܐ ܠܗ ܐܝ ܝܠܗ ܚܕ ܪܡܙܐ ܕܚܒܪܘܬܐ ܫܪܝܪܬܐ ܥܡܘܟܘܢ، ܡܒܝܘܢܐ ܕܠܐ ܗܘܐ ܠܘܟܘܢ ܚܕ ܐܣܘܪܐ ܪܒܐ ܪܒܐ ܠܐ ܫܟ ܪܒܐ. ܐܠܒܪ ܐܠܗܐ ܡܢܚܠܗ، ܝܥܢܝ ܟܠ ܥܕܢܐ ܕܓܘ ܫܝܟܓܘ ܘܠܐܟܐ ܪܒܐ ܬܘܝܬ̈ܐ ܐܝܬ ܗܘܐ ܠܢ ܡܚܕܕܐ، ܐܝܬܠܢ video ܗܠܐ، ܕܝܘܚ ܗܘܝܐ ܡܚܕܕܐ، ܕܝܠܗ ܗܘܝܐ ܟܣܠܢܝ ܒܙܡܪܐ، ܡܓܕ ܐܢܐ ܟܣܠܝ ܝܥܢܝ، ܝܗܘܐ ܗܘ ܙܡܪܐ ܒܘܫ ܐܝܩܪܝ ܩܐ ܟܠܗ ܙܡܪ̈ܐ ܐܬܘܪ̈ܝܐ ܘܙܡܪ̈ܝܬܐ ܐܬܘܪ̈ܝܐ. ܐܝܢܐ ܝܥܢܝ ܡܓܕ ܐܝܟ ܟܠ ܚܕ ܒܪܢܫܐ، ܟܠ ܚܕ ܐܝܬܠܗ ܚܕ ܓܢܝܬܐ ܠܚܕ ܓܒܐ، ܚܕ ܬܗܪ ܙܡܪܐ. ܘܐܢܐ ܗܘ ܙܡܪܐ ܪܒܐ، ܙܡܪܐ ܕܝܕܘ ܣܘܬܐ ܪܒܐ ܝܠܗ ܥܒܝܕܐ ܟܪܠܝ، ܝܡܚܒܢ ܘܟܠ ܥܕܢܐ ܒܙܘܕܐ ܐܘܢ ܝܠܗ ܟܣܠܝ. ܙܡܪܚ ܐܢܐ ܗܠ ܩܕܡܬܐ. ܗܐ؟ ܐܢ ܩܝܡܢ ܣܚܘܢܐ ܓܢܝ. ܩܝܡܢ ܣܩܠܢ ܓܢܝ، ܐܕܝܘܡ ܦܠܛܢ ܠܚܕܪܐ، ܠܘܫܢܘܝ ܡܚܠܝܬܬܝ ܠܐ ܡܢ ܚܠܝܬ ܚܪܐ، ܠܘܫܢܘܝ ܡܚܠܝܬܬܝ ܠܐ ܡܢ ܚܠܝܬ ܚܪܐ. ܕܟܪܘܟ ܚܠܝ ܩܘܒܠܝ، ܩܡ ܛܥܢܢ ܒܐܝܕܬܝ، ܕܟܪܘܟ ܚܠܝ ܩܘܒܠܝ، ܩܡ ܛܥܢܢ ܒܐܝܕܬܝ، ܡܘܡܚܠܝ ܪܝܚܘܟ ܡܢ ܙܡܪܝ ܡܟܠ ܟܠܝ ܣܘܬܝ، ܡܘܡܚܠܝ ܪܝܚܘܟ ܡܢ ܙܡܪܝ ܡܟܠ ܟܠܝ ܣܘܬܝ. ܐܡܝܪܐ ܠܗ ܒܒܝ ܘܝܡܝ، ܒܬ ܗܘܝܢ ܟܠܘ ܩܬܘ، ܐܡܝܪܐ ܠܗ ܒܒܝ ܘܝܡܝ، ܒܬ ܗܘܝܢ ܟܠܘ ܩܬܘ، ܡܘܡܝܐ ܠܝ ܒܥܘܡܪ̈ܢܝ ܪܫܝܡܐ ܨܠܝܒܐ ܒܐܝܕܬܝ، ܡܘܡܝܐ ܠܝ ܒܥܘܡܪ̈ܢܝ ܪܫܝܡܐ ܨܠܝܒܐ ܒܐܝܕܬܝ. ܝܘܡܢܝ ܥܒܪܐ ܙܚܡܬ، ܬܘܬܐ ܒܟܝܐ ܩܐ ܓܢܝ، ܝܘܡܢܝ ܥܒܪܐ ܙܚܡܬ، ܬܘܬܐ ܒܟܝܐ ܩܐ ܓܢܝ، ܘܠܝܠܘ̈ܬܐ ܝܠܗ ܛܠܝܐ ܡܙܕܘܝܐ ܝܢܐ ܚܘܠܡܢܝ، ܘܠܝܠܘ̈ܬܐ ܝܠܗ ܛܠܝܐ ܡܙܕܘܝܐ ܝܢܐ ܚܘܠܡܢܝ. ܩܝܡܢ ܣܩܠܢ ܓܢܝ، ܐܕܝܘܡ ܦܠܛܢ ܠܚܕܪܐ، ܩܝܡܢ ܣܩܠܢ ܓܢܝ، ܐܕܝܘܡ ܦܠܛܢ ܠܚܕܪܐ، ܠܘܫܢܘܝ ܡܚܠܝܬܬܝ ܠܐ ܡܢ ܚܠܝܬ ܚܪܐ، ܠܘܫܢܘܝ ܡܚܠܝܬܬܝ ܠܐ ܡܢ ܚܠܝܬ ܚܪܐ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܗܝܡܢ ܪܒܐ. ܙܡܪܬܐ ܠܚܘܡܬܐ ܘܣܩܪܬܐ ܘܐܠܗܐ ܡܢܚ ܠܗ ܙܡܪܐ ܚܒܝܒܐ. ܐܡܝܢ، ܐܡܝܢ. ܐܠܒܪܬ ܪܘܐܝܠ ܬܡܪܣ. ܗܝܓܗ ܠܐ ܝܕܥܢ ܡܘܕܝ ܙܡܪܬܐ ܐܚܪܬܐ ܡܓܒܬ ܠܢ، ܐܚܪܢܐ ܬܘܬܢ ܒܣܡܬܐ ܝܠܗ. ܚܕ ܙܡܪܬܐ ܩܐ ܐܝܬ ܠܗ ܫܟܝ ܚܕ ܐܒ ܙܡܝܪܝ ܘܚܕ ܡܢܚܐ ܬܪܘܝ ܦܐ ܘܫܢܐ. ܐܕܝܐ ܚܕ ܙܡܪܬܐ ܕܢܗܝܒܐ ܩܐ ܙܡܪܐ ܡܫܡܗܐ ܣܪܓܘܢ ܓܒܪܝܠ، ܝܠܗ ܠܝܠܝ ܝܠܗ. ܠܐ ܝܠܗ ܫܡܐ ܕܙܡܪܬܐ، ܒܬ ܐܡܪܢܘܟܘܢ ܒܐܢܐ ܫܥܪܐ ܡܢܗ. ܦܩܕ. ܠܝܠܝ ܠܘ ܠܝܠܝ ܫܡܐ ܘܠܝܠܝ ܠܘ ܠܝܠܝ ܒܬ ܗܘܝܐ. ܠܝܠܝ ܠܘ ܠܝܠܝ ܫܡܐ ܘܠܝܠܝ ܠܘ ܠܝܠܝ ܒܬ ܗܘܝܐ. ܠܝܠܐ ܘܐܢܐ ܒܥܝܢܐ، ܐܗܐ ܓܘ ܕܪܢܐ ܐܢܝ ܒܚܒܩܢܐ. ܠܝܠܐ ܐܢܐ ܒܥܝܢܐ، ܐܗܐ ܓܘ ܕܪܢܐ ܐܢܝ ܒܚܒܩܢܐ. ܟܡܐ ܓܠܕܝ ܥܝܢܬܝ ܚܙܐ ܠܗܘܢ، ܚܠܝܬܐ ܕܠܒܝ ܡܓܘܒܝ ܠܗܘܢ. ܟܡܐ ܓܠܕܝ ܥܝܢܬܝ ܚܙܐ ܠܗܘܢ، ܚܠܝܬܐ ܕܠܒܝ ܡܓܘܒܝ ܠܗܘܢ. ܚܕ ܘܪܕܐ ܡܢ ܕܐܢܝ ܘܪ̈ܕܐ، ܠܒܝ ܒܘܣܡ ܠܗ ܡܕܪܕܐ. ܚܕ ܘܪܕܐ ܡܢ ܕܐܢܝ ܘܪ̈ܕܐ، ܠܒܝ ܒܘܣܡ ܠܗ ܡܕܪܕܐ. ܥܠܕܝܢܝ ܘܥܠܕܝܢܟ ܠܐ ܫܒܩܚ ܩܕ ܥܠܕܝ ܠܢ. ܥܠܕܝܢܝ ܘܥܠܕܝܢܟ ܠܐ ܫܒܩܚ ܩܕ ܥܠܕܝ ܠܢ. ܩܘܠܝ ܩܬܟ ܝܗܒܝܢ، ܡܚܘܒܟ ܐܢܐ ܠܐ ܕܥܪܢ. ܩܘܠܝ ܩܬܟ ܝܗܒܝܢ، ܡܚܘܒܟ ܐܢܐ ܠܐ ܕܥܪܢ. ܘܠܝܠܝ ܠܘ ܠܝܠܝ ܫܡܐ ܘܠܝܠܝ ܠܘ ܠܝܠܝ ܒܬ ܗܘܝܐ. ܠܝܠܝ ܠܘ ܠܝܠܝ ܫܡܐ ܘܠܝܠܝ ܠܘ ܠܝܠܝ ܒܬ ܗܘܝܐ. ܠܝܠܐ ܘܐܢܐ ܒܥܝܢܐ، ܓܘ ܕܪܢܐ ܐܢܝ ܒܚܒܩܢܐ. ܠܝܠܐ ܘܐܢܐ ܒܥܝܢܐ، ܓܘ ܕܪܢܐ ܐܢܝ ܒܚܒܩܢܐ. ܒܣ ܓܢܘܟܘܢ ܐܡܝܪܚ ܐܦ ܙܡܪܬܐ ܝܠܗ ܬܫܟ ܦܚܠܬܐ ܝܐ. ܩܐ ܙܡܪܐ ܡܫܡܗܐ ܣܪܓܘܢ ܓܒܪܝܐܝܠ، ܩܐ ܐܢܘܪ ܙܐ، ܙܡܪܐ ܡܫܡܗܐ ܐܢܘܪ ܐܒܪܗܡ، ܕܘܣܘܬܐ ܗܝ ܝܢܐ ܒܩܐ ܕܗܘ، ܐܘܦ ܣܪܓܘܢ ܛܠܝܒܐ ܠܗ ܡܢܝ ܐܚܪܢܐ ܗܘܝܠܗ ܓܘ ܚܕ ܡܢܝ ܐܦ ܙܡܝܪܐ ܠܗ. ܝܥܢܝ ܐܦ ܐܢܘܪ ܙܡܝܪܐ ܒܗܘ. ܘܡܚܕܘܡ ܦܪܡܐ، ܡܚܕܘܡ ܦܪܡܐ ܣܗܡܐ ܙܘܕܐ ܕܙܡܝܪ̈ܝܬܘܟܘܢ ܕܝܬܘܢ ܟܬܝܒܐ ܠܗ ܗܘܝܠܘܟܘܢ ܠܗ ܩܐ ܣܪܓܘܢ ܓܒܪܝܐܝܠ. ܣܪܓܘܢ ܓܒܪܝܐܝܠ ܒܚܫܒܐ ܚܕ ܚܡܫܐ ܠܐܫܬܐ ܙܡܝܪ̈ܝܬܐ for sure ܗܠܐ. ܐܝ ܟܠܘ ܕܒܪܟܘ ܠܗ ܘܦܐܝܢ ܗܝܘܢ ܒܗ ܘܐܚܢܢ ܐܢܫ̈ܐ ܕܡܬܘ̈ܬܐ ܘܒܬܪ ܕܐܝܟܐ ܫܘܫܢܝ ܘܫܘܫܢܝ ܝܠܗ ܘܬܠܚ ܚܠܝܬܝ. ܘܐܝܐ ܬܠܚ ܚܠܝܬܝ ܪܒܐ ܪܒܐ. ܐܝܐ ܚܕ ܡܢ ܕܐܢܝ ܩܕܡܝ̈ܐ ܕܝܢ ܗܝܘܢ ܒܗ. ܒܚܫܒܐ ܚܡܫܐ ܠܐ ܙܡܝܪܐ ܠܗ. ܬܠܚ ܚܠܝܬܝ ܙܡܝܪܐ ܠܗ، ܦܚܠܬܐ. ܚܠܝܬܝ. ܐܠܐ ܠܐ ܙܡܝܪܐ ܒܗ. ܒكلمات ܐܡܝܪܐ ܠܗ. ܘܐܠܢ ܝܗܘܐ ܗܘܙܐ ܕܝܗ ܝܗܘܐ ܬܠܚ ܚܠܝܬܝ ܟܣ ܡܘܚܒܟ، ܬܠܚ ܠܐ ܡܢܫܐ، ܡܢܫܐ ܠܡܘܚܒܟ. ܕܠܐ ܫܟ ܣܪܓܘܢ ܐܝܟ ܕܝܘܟ ܠܐ ܡܨܢ ܙܡܪܢ، ܗܕܟܐ ܝܠܗ ܗܘܙܐ ܕܝܗ. ܪܒܐ ܨܦܝܝ ܐܚܘܢܝ ܝܩܝܪܐ. ܐܢܐ ܚܕ ܦܪܨܘܦܐܝܬ ܪܒܐ ܚܡܠܐ ܒܙܡܪܘܟܘܢ ܘܒܛܠܒܢ ܡܢܘܟܘܢ ܡܢܕܪܫ ܬܡܡܚ ܚܕ ܙܡܪܬܐ ܐܚܪܬܐ ܡܢ ܩܕܡ ܡܛܚ ܠܚܘܬܡܐ ܕܐܗܐ ܬܦܩܬܢ. ܒܣܝܡܐ. ܐܝܐ ܕܠܐ ܫܟ ܝܠܗ ܙܡܪܬܐ ܕܡܢܚܐ ܙܡܪܐ ܡܫܡܗܐ ܐܠܒܪ ܘܠܬܡܪܣ، ܘܗܕܝܐ ܡܬܘܢܐ ܒܝ ܦܨܠܐ ܩܕ ܪܢܕܐ ܒܙܡܪܐ ܒܕܝܝ. ܩܒܠܐ؟ ܠܐ ܫܘܕܪܢ ܐܫܒܪܘܟ ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ. ܡܪܬܘܟ ܐܢ ܘܐܬܬ ܒܝܬܢ، ܒܒܝ ܝܡܝ ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ. ܓܫܩ ܝܬܘܟ ܐܢ ܚܘܒܢ̈ܝ ܡܚܕܘ ܒܪܩܡ، ܡܚܝ ܠܗܘܢ ܩܬܝ، ܡܚܝ ܠܗܘܢ ܩܬܝ، ܡܚܝ ܠܗܘܢ ܩܬܝ. ܕܪܘܬ ܕܠܘܟ ܕܘܢܝܐ ܫܠܝܬܐ، ܘܡܘܟܡܐ ܠܘܟ ܩܡ ܥܝܢܬܝ، ܩܡ ܥܝܢܬܝ، ܩܡ ܥܝܢܬܝ. ܕܪܘܬ ܕܠܘܟ ܕܘܢܝܐ ܫܠܝܬܐ، ܘܡܘܟܡܐ ܠܘܟ ܩܡ ܥܝܢܬܝ، ܩܡ ܥܝܢܬܝ، ܩܡ ܥܝܢܬܝ. ܐܢ ܚܘܒܢ ܓܪܫ ܒܣܝܡܐ ܠܐ ܝܠܗ ܗܘܓܬ، ܕܚܩܪܢ ܩܠܘܟ، ܚܩܪܢ ܩܠܘܟ، ܚܩܪܢ ܩܠܘܟ. ܕܘܢܝܐ ܠܐ ܝܘܢ ܩܡ ܥܠܕܝܐ ܠܘܟ، ܪܘܚܝ ܒܬ ܗܘܝܐ ܒܪܘܟ، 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 ܒܪܘܟ. ܐܢܐ ܝܘܢ ܫܘܕܪܬܐ ܒܪܘܟ ܬܚܙܝ ܚܠܝܬܘܟ، ܟܡܐ ܒܥܝܐ ܠܘܟ، ܟܡܐ ܒܥܝܐ ܠܘܟ، ܟܡܐ ܒܥܝܐ ܠܘܟ. ܐܘܦܢ ܕܝܘܬ ܫܩܝܠܐ ܩܪܬܐ، ܚܠܝܬܘܟ ܒܬ ܗܘܝܐ ܫܡܫܐ ܕܕܘܢܝܐ، ܘܗܠ ܐܒܕ ܒܬ ܡܫܚܢܐ ܠܘܟ، ܡܫܚܢܐ ܠܘܟ، ܡܫܚܢܐ ܠܘܟ. ܬܢܝ ܠܗ ܪܢܕܐ. ܐܢܐ ܝܘܢ ܫܘܕܪܬܐ ܒܪܘܟ ܬܚܙܝ ܚܠܝܬܘܟ، ܟܡܐ ܒܥܝܐ ܠܘܟ، ܟܡܐ ܒܥܝܐ ܠܘܟ، ܟܡܐ ܒܥܝܐ ܠܘܟ. ܐܘܦܢ ܕܝܘܬ ܫܩܝܠܐ ܩܪܬܐ، ܚܠܝܬܘܟ ܒܬ ܗܘܝܐ ܫܡܫܐ ܕܕܘܢܝܐ، ܘܗܠ ܐܒܕ ܒܬ ܡܫܚܢܐ ܠܘܟ، ܡܫܚܢܐ ܠܘܟ، ܡܫܚܢܐ ܠܘܟ. ܚܝܘ. والله ܦܠܛܐ ܝܠܗ ܡܢ ܐܢܫܘܬܘܟ، ܦܠܛ ܠܒܝ ܦܠܛܐ ܨܦܝܝ. ܒܣܝܡܐ، ܒܣܝܡܐ ܕܝܐ. ܒܫܬܚ ܦܝܟ ܠܚܘܬܡܐ. ܐܡܝܢ. ܝܐ ܐܠܗܐ ܡܢܚ ܠܗ. ܨܚܬܝܢ ܒܣܝܡܐ. ܗܕܝܐ ܡܛܐ ܠܢ ܠܚܘܬܡܐ ܕܬܦܩܬܢ، ܚܘܬܡܐ. ܦܬܚܚ ܒܫܬܝܐ، ܩܡܬܐ ܠܐ ܫܬܝܐ. ܠܐ، ܠܐ ܫܬܝܐ. ܚܣ ܡܢܢ. ܗܕܝܐ ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܢ. ܘܐܢܐ ܒܛܠܒܢ ܡܢ ܬܪܘܝܟܘܢ ܐܢ ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܩܐ ܒܢܝ̈ ܐܘܡܬܢ ܟܕ ܐܝܬܠܢ ܓܫܩܢ̈ܐ ܕܗܓܝܢܐ ܐܬܘܪܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܓܘ ܝܒܫܝܬ̈ܐ ܦܪ̈ܝܫܐ، ܦܩܕܘܢ. ܩܕܡ ܡܢ ܟܠ ܚܕ ܡܢܕܝ ܒܫܟܪܐ ܝܘܢ ܠܡܪܝܐ ܐܠܗܐ ܗܘ ܕܬܘܦܩ ܠܝ ܠܘܟܘܢ ܒܝܢ. ܕܠܐ ܫܟ ܓܗܐ ܩܕܡܝܬܐ ܒܬܦܩܐ ܒܝܘܟܘܢ ܡܓܕ، ܐܝܬܠܢ ܐܝܩܪܐ ܓܘܪܐ ܒܝܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܠܬܦܩܬܘܟܘܢ ܒܝܢ ܘܡܩܒܠܬܘܟܘܢ ܒܐܗܐ ܡܢܕܝ، ܒܐܗܐ ܚܘܪܙܐ ܕܡܘܬܒܠܘܟܘܢ. ܡܓܕ ܫܡܝܥ ܒܣܘܟܘܢ ܡܢ ܪܚܩܐ ܩܕ ܚܕܟܡܐ ܡܝܩܪ̈ܐ ܝܠܝܦ̈ܐ ܘܡܠܦܢ̈ܐ ܓܘ ܒܝܬ ܨܘܒܐ، ܐܝܬܠܢ ܐܝܩܪܐ ܪܒܐ ܪܒܐ ܒܝܘܟܘܢ ܘܐܝܟ ܐܢܫ̈ܐ ܐܝܟ ܕܝܘܟܘܢ ܕܗܘܝ ܝܠܝܦ̈ܐ. ܐܚܘܢܘ̈ܬܢ ܘܚܬܘ̈ܬܢ ܫܡܥܢ̈ܐ ܘܚܙܝܢ̈ܐ ܒܬ ܐܡܪܢ ܗܘܝܬܘܢ ܪܒܐ ܒܣܝܡ̈ܐ. ܗܘ ܡܢܕܝ ܩܕܡܝܐ ܒܬ ܛܠܒܢ ܡܢܘܟܘܢ ܐܢ ܗܘܐ ܠܗ ܚܕ ܒܨܘܪܘܬܐ ܝܢ ܚܕ ܡܢܕܝ، ܡܓܕܘܬܐ ܒܐܡܪܐ ܒܟܠ ܗܝܡܢܘܬܐ ܘܫܪܝܪܘܬܐ ܩܕ ܐܢܐ ܓܗܐ ܩܕܡܝܬܐ ܝܘܢ ܒܝܬܒܐ ܡܢ ܚܕ ܡܝܩܪܐ ܝܢ ܚܕ ܐܢܫܐ ܕܦܪܣ ܚܙܘܐ، ܗܡܙܘܡܐ ܘܒܕܐܢܝ ܡܢܕܝܢ̈ܐ ܓܘ ܚܝ̈ܝ ܠܐ ܝܘܢ ܥܒܝܕܐ، ܒܐܗܐ ܓܗܐ ܩܕܡܝܬܐ ܝܠܗ. ܘܐܝܬ ܠܝ ܗܝܒܝ ܒܬ ܡܣܘܝܐ ܠܚܝܠܘܟܘܢ، ܐܢ ܚܕܟܡܐ ܒܨܘܪܝܬ̈ܐ، ܐܢ ܚܕܟܡܐ ܡܢܕܝܢ̈ܐ ܙܘܕܢ̈ܐ، ܕܠܐ ܫܟ ܐܝܟ ܡܗܘܡܢ̈ܐ ܟܪ̈ܣܛܝܢܐ ܒܬ ܡܦܚܠܘܬܘܢ ܠܢ، ܐܝܢܐ ܐܝܬܠܢ ܐܝܩܪܐ ܘܫܘܗܪܐ ܒܟܠܗ ܡܠܬ ܕܝܢܝ ܘܒܗܝ ܥܕܢܐ ܡܨܠܝ ܝܘܚ ܩܕ ܐܚܬܘܢ ܐܢ ܡܢܕܝܢ̈ܐ ܫܡܝܥ ܠܘܟܘܢ ܡܢܢ ܒܬ ܩܒܠܘܬܘܢ ܠܗ ܐܝܟ ܚܕ ܐܚܘܢܐ ܙܥܘܪܐ ܩܐ ܟܠܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ. ܚܬܐ ܪܢܕܐ، ܡܚܒܬ ܐܡܪܬ ܠܢ ܚܕ ܡܢܕܝ؟ ܒܪܟ ܠܘܟ ܡܢܕܝ ܒܪ. ܒܣܝܡܐ، ܒܣܝܡܐ ܪܒܐ ܐܚܘܢܝ ܣܡܝܪ ܕܬܦܩ ܠܘܟ ܐܒܢ، ܒܣܝܡܐ ܪܒܐ ܠܫܝܬܘܟ، ܐܠܗܐ ܡܚܕܝ ܠܘܟ ܒܝܘܢܟܘܟ، ܒܣܝܡܐ ܪܒܐ ܐܝܬܠܗ ܟܠ ܐܢ ܦܪ̈ܓܢܐ. ܒܣܝܡܐ ܪܒܐ ܪܒܐ، ܫܠܡܐ ܐܝܬܠܗ ܟܠ ܐܬܘܪ̈ܝܐ، ܐܠܗܐ ܡܚܕܝ ܠܘܟܘܢ ܟܠ ܐܬܪܐ ܕܝܟ، ܟܠ ܣܘܪ̈ܝܐ ܡܒܘܪܒܙܐ ܝܘܚ. ܐܠܗܐ ܡܚܕܝ ܠܘܟܘܢ ܟܠܘܟܘܢ، ܫܒܩ ܠܘܟܘܢ، ܒܣܝܡܐ ܪܒܐ ܐܚܘܢܝ. ܚܝܬ ܡܣܪܓܘܢ، ܚܝܬ. ܣܡܝܪ، ܗܘܝܬܘܢ ܪܒܐ ܒܣܝܡܐ ܥܙܝܙܝ. ܒܣܝܡܐ ܘܐܠܗܐ ܚܝܐ، ܘܐܠܗܐ ܒܣܝܡܐ ܪܒܐ. ܡܘܕܟܪܐ ܐܚܘܢ، ܐܢܐ ܚܬܝܬܐ ܝܘܢ ܩܕ ܒܢܝ̈ ܐܘܡܬܝ ܚܒܝܒ̈ܐ ܒܬ ܫܩܠܝ ܒܘܣܡܐ ܡܢ ܐܝܐ ܬܦܩܬܐ. ܣܒܒ ܐܝܐ ܬܘܬܢ ܘܐܝܐ ܗܡܙܡܬܢ ܨܘܬܢ ܟܠܗ ܝܘܢ ܠܒܐ. أكيد. ܣܒܒ ܐܚܬܝ ܝܘܚ ܟܝܢܐܝܬ. أكيد. ܚܕ ܡܢܕܝ ܐܚܬܝ ܝܠܗ ܟܝܢܝܐ. ܬܘܬܐ ܥܕܬ ܘܠܐ ܚܕ ܡܢܕܝ ܓܘܗ. ܐܦܢ ܠܐ ܝܘܚ ܚܙܝܐ ܚܕܕܐ ܒܫܪܪܐ، ܒܪܝܫܐ ܓܢܝ ܓܘ ܒܝܬܐ ܕܓܢܝ. ܐܦܢ ܫܡܝܥܐ ܪܒܐ ܗܡܙܡܝܬ̈ܐ ܒܣܝܡ̈ܐ ܒܕܝܘܟܘܢ، ܣܒܒ ܐܚܬܘܢ ܝܘܬܘܢ ܚܕܟܡܐ ܐܢܫ̈ܐ ܡܝܩܪ̈ܐ، ܘܒܐܘܪܚܐ ܕܡܡܝ ܓܘܪܓ ܗܡܙܡܐ ܝܠܗ ܪܒܐ ܪܒܐ ܒܣ ܕܝܘܟܘܢ ܡܢ ܫܢ̈ܐ، ܘܐܢܐ ܪܒܐ ܚܕܘܬܐ ܓܘܪܬܐ ܝܠܗ ܕܒܬܦܩܐ ܝܘܢ ܐܕܝܘܡ ܠܐܟܐ. ܡܢ ܓܒܝ ܘܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ ܘܦܪܫܐܝܬ، ܐܚܘܢܘ̈ܬܝ ܡܝܩܪ̈ܐ ܪܘܒܝܢ ܐܠܟܣܢܘܦ ܘܓܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܒܛܥܢܐ ܝܘܚ ܪܒܐ ܪܒܐ ܡܢܬܐ ܡܢܘܟܘܢ، ܕܝܗܒܠܘܟܘܢ ܐܗܐ ܦܣܣܐ ܩܐܠܝ، ܐܗܐ ܐܦܬܐ، ܝܢ ܐܗܐ ܦܪܣܬ ܕܐܬܢ ܒܝܘܟܘܢ، ܡܚܙܡܪܢ ܐܚܢܢ ܝܘܕܥܢ ܝܠܗ ܐܣܘܪܐ ܕܐܣܪ ܐܬܘܪ̈ܝܐ ܐܝܟܐ ܕܗܘܝ. ܚܡܚ ܠܫܢܢ، ܚܡܚ ܡܪܕܘܬܢ، ܚܡܚ ܙܡܪܢ. ܕܘܙ. ܕܘܙ. ܘܡܘܫܚܬܢ. أكيد، أكيد، yeah. ܐܝܢܐ ܐܢܐ ܦܪ̈ܨܘܦܐ ܡܚܘܬܘܟܘܢ ܘܐܚܪܢܐ ܓܘ ܠܐ ܙܡܪܝܢܐ ܬܢܝܢܐ ܐܢܝ ܙܡܪ̈ܝܬܐ ܕܢܚܐ ܗܠܒܬ. ܛܠܩܝ. ܫܪܪܐ ܝܠܗ ܩܕ ܐܝܬܢ ܓܘ CD ܘܐܝܬܢ، ܒܣ ܛܠܩܝ. أكيد. ܝܠܗ ܐܢܫ̈ܐ ܕܠܐ ܗܘܝ ܫܡܝܥܐ ܠܝܬ ܠܢ ܣܒܪܐ ܒܐܘܪܚܐ ܕܐܗܐ ܝܘܕܥܐ ܒܬ ܫܡܥܝܢܐ، ܒܬ ܕܪܝ ܘܒܬ ܛܥܝ ܓܘ internet، ܓܘ YouTube، ܠܙܡܪ̈ܝܬܐ. ܐܗܐ ܝܠܗ ܚܕܐ ܐܘܪܚܐ ܡܪܥܫܬܐ، ܝܢ ܡܡܛܝܬܐ ܕܡܕܥܢܘܬܐ ܘܦܪܝܫܐܝܬ ܩܐ ܬܘܠܕܝܬܐ ܕܒܐܬܝܐ ܝܢܐ، ܩܐ generation. ܐܡܝܢ. Good. ܒܣܝܡܐ ܪܒܐ. ܡܢܕܪܫ ܒܛܥܢܐ ܝܘܢ ܪܒܐ ܪܒܐ ܡܢܬܐ ܡܢܘܟܘܢ. ܐܝܢܐ ܚܕ ܡܢܕܝ، ܩܐ ܒܢܝ̈ ܐܘܡܬܝ ܕܝܢ ܒܬܪ ܦܪܩܚ ܡܐܟܐ، ܒܬ ܡܬܚ ܠܗ video ܠܚܕ ܦܝܠܡܐ ܕܡܢܚܐ ܐܠܒܪܬ ܪܘܒܪ ܟܕ ܡܬܚܪܚ ܠܗ. ܐܝܘܐ، ܦܩܕܢ ܬܘ ܠܢ ܒܘܬ ܕܝܗ ܘܒܬܪ ܦܚܠܬܐ، okay، ܐܢܐ ܚܫܒ ܐܝܡܢ ܗܘܐ ܓܪܝܫܐ ܗܕܝܐ ܒܬܪ ܦܪܩܚ، ܒܬ ܡܬܚ ܠܗ video، ܘܒܬ ܫܡܥܚ ܙܡܪܬܐ ܕܐܠܒܪܬ ܪܘܒܪ، ܐܝܡܢ ܗܘܐ ܙܡܝܪܐ ܠܗ ܘܐܝܟܐ. ܐܝܐ ܫܢܬܐ 2003، ܐܝܟ ܥܕܬ ܟܠ ܒܝܢܐ ܕܐܬܝ ܗܘܐ ܠܐܡܪܝܟܐ، ܝܥܢܝ ܠܐ ܒܨܘܪܐ ܡܢ ܬܠܬܐ ܠܐܪܒܥܐ ܠܝܠܘ̈ܬܐ ܓܘ ܫܒܬܐ ܩܕ ܝܗܒܝ ܒܙܡܪ̈ܐ، ܒܫܬܝܬ̈ܐ ܘܚܘܒܐ، ܡܓܕ ܡܓܕ ܡܘܪܚ ܚܕܟܡܐ ܠܝܠܘ̈ܬܐ، ܚܕܟܡܐ ܥܕܢܬ̈ܐ ܪܒܐ ܪܒܐ ܒܣܝܡ̈ܐ ܥܡ ܡܢܚܐ. ܚܕ ܡܢ ܕܐܢܝ video ܕܝܗ ܕܝܬܘܢ ܒܚܙܝܐ ܝܗܘܐ ܓܘ ܡܕܝܢܬܐ ܕܫܝܟܓܘ، ܫܢܬܐ 2003، ܩܕ ܐܚܢܢ ܝܗܘܐ ܚܕ ܝܘܡܐ ܪܒܐ ܒܣܝܡܐ، ܚܕ ܝܘܡܐ ܪܒܐ ܬܘܠܢ ܡܗܢܝܢܐ، ܬܘܠܢ ܩܡ ܬܪܥܐ ܓܘ ܕܪܬܐ ܒܪܝܐ، ܕܪܬܐ ܕܒܝܬܢ ܓܘ ܫܝܟܓܘ. ܐܒܐ ܐܬܐ ܠܗ ܬܡܐ، ܐܚܪܢܐ ܐܒܐ ܟܠ ܕܒܝܢ ܕܐܬܝ ܗܘܐ ܟܣܠܝ، ܠܐܙܡ ܡܬܝ ܗܘܐ ܠܗ ܛܢܒܘܪܐ ܘܕܗܘܠܐ ܠܐ ܐܬܝ ܗܘܐ ܟܣܠܝ. ܬܘܠܢ ܒܙܡܪܐ ܗܡܘܢ ܡܣܥܬ 4:10 ܗܠ ܣܥܬ 6 ܩܝܕܡܬܐ. ܕܠܐ ܫܟ، ܬܘܠܢ ܗܠ 3 ܓܘ ܩܡ ܬܪܥܐ، ܚܪܬܐ ܡܣܪܓܘܢ ܐܡܝܪܐ ܢܘ ܒܥܝܚ ܬܡܡܚ ܠܗ حفلة ܕܝܢܝ، ܐܢܝ ܝܘܡܢ̈ܐ ܠܐ ܬܦܩܝ، ܐܢܝ ܠܝܠܘ̈ܬܐ ܕܐܢܝ ܠܐ ܬܦܩܝ. ܨܠܐ ܠܢ ܓܘ basement، ܐܚܪܢܐ ܝܬܘܬܘ ܟܠ ܠܝܠܐ ܐܒܐ ܐܠܗܐ ܡܢܚ ܠܗ، ܫܬܝ ܗܘܐ ܨܦܝܝ. ܓܒ ܚܪܬܐ ܕܠܝܠܐ ܪܢܕܐ ܛܠܒ ܠܗ ܡܢܕܝ ܚܕ ܙܡܪܬܐ. ܗܐ، ܚܕ ܙܡܪܬܐ. ܒܬ ܚܪܬܐ ܡܐ ܙܡܪܬܐ ܗܘܐ؟ ܡܘܚܒܬܝ ܕܒܥܝܢܐ. ܡܘܚܒܬܝ ܕܒܥܝܢܐ، ܘܝܢ ܩܢܫܝܬܝ، ܙܒܝܢܐ ܝܘܢ ܚܠܩܝܬܝ، ܙܒܝܢܐ ܝܘܢ ܨܠܝܒܐ ܕܕܗܒܐ. ܗܘ ܡܣܟܢܐ ܟܟܝܚܐ ܘܫܬܝܐ ܒܣ ܙܡܝܪܐ ܠܗ ܟܠܗ ܗܘ ܐܠܗܐ ܡܢܚ ܠܗ. ܐܝܢܐ ܬܘܡܡܠܐ ܠܢ ܗܘܠܐ ܠܝ ܗܠ ܣܥܬ 5 ܩܝܕܡܬܐ ܘܐܚܪܢܐ ܕܠܐ ܫܟ ܒܬܪ ܕܐܝܓܗ ܙܐ ܐܬܝ ܗܘܐ، ܝܬܒܚ ܗܘܐ، ܕܠܐ video، ܕܠܐ ܗܝܟ ܡܢܕܝ، ܒܙܡܪܐ، ܒܐܟܠܐ ܘܒܫܬܝܐ، ܡܓܕ، ܝܥܢܝ، ܪܒܐ ܩܘܪܒܐ ܝܐ ܡܢܚܐ ܐܠܒܪ ܐܠܝܢܝ، ܘܐܝܟ ܕܐܡܪܝ ܬܘܠܩ ܠܢ ܘܪܒܐ ܒܫܡܐ ܝܘܢ ܩܕ ܥܠ ܡܢܕܝܢ̈ܐ ܐܚܪ̈ܢܐ ܕܗܘܐ ܠܗ، ܩܕ ܗܘ ܗܠܐ ܠܐ ܥܒܝܪܐ ܒܣܝܒܘܬܐ. ܠܐ، ܚܒܝܒܝ، ܦܘܫܘܢ ܥܡܢ ܥܡ ܙܡܪܐ ܡܘܚܒܐ ܡܢܚܐ ܐܠܒܪ ܪܘܒܪ.